लोक सब भिड़ लोक सब 1200 1500 1800 2000 5000 8000 10000 रविवार 25000 20000 ଲବଣଗିରି ଜାମୁକୋଳି ଲୋକେସନ ଯାଉଛି 5 ଗାଁ। ଏବେ ବର୍ତ୍ତମାନ ଆମେ ପାହାଡ଼ ଚଢୁଛୁ ମାନେ ଟ୍ରାକିଂ କରୁଛୁ ଏଇନା ଦେଖିବାରେ। हेलो गाइज वेलकम करछे आउ एक नुआ ब्लॉग रे। तो आज आम गोटे एमती जगह को जाऊँ जो पहुँचला आपण मैंने भी कहे कि एमती जगह आम जानी नथिलु। तो जानापी वीडियो को शेष जाए देखूँ। तो चलतु वीडियो को स्टार्ट करवा। मैडम को बर्तमान चॉकलेट किना चॉकलेट न नेले मुह बुले मैडम बसवे पूरा। फाइनाली गाइस देखि पारथिबे आमे लवणगिरी पाखापाखि पहुँची गलु पूरा मंदिर पाखे। तो गाइस देखि पारथिबे एबे वर्तमान आमे पूरा लवणगिरी पाखापाखि पूरा पहुँची तो गलु जान मंदिर ऊपर रहिला। आमे एबे वर्तमान ऊपर को जाउछु धीरे धीरे। देखि पारथिबे दृश्यटा केमती अछि पूरा बहुत सुंदर जगहटा। माने हम कहितिला त मानको कि वीडियो को लास्ट जाए देखिले जानि परिबे। तो किए जगह को आगुरु आसीचंती कि कमेंट रे कहंतु। पहुंची गलु चलो तो गाइस ए बर्तमान आसिक फाइनाली लवणगिरी पाखे पहुँची गलु। तो जगहटा भाई सतरे बहुत सुंदर है। तो यू देखिए टोटाल सहर को माने पूरा पहाड़ ऊपर जाना कह गले पूरा राम मंदिर भाया डिटो होती। टोटाल देखिपे ये पूरा दृश्य मंदिरटा। तो चलन जीवा भितर को आपण मानक देखा केमती कौन है प्लेसटा आम सहित आपण मैंने भी एंजॉय करेंगे। तो यहाँ है माँ विमला मंदिर देखिए तो केते सुंदर जगह है पहाड़ ऊपर अच्छी पूरा पूरा डिटो कह राम मंदिर भाया है। मस्त लगुच देखिए मंदिर पूरा फुल वीडियो देखो जानीपर आपण मानक पूरा एक्सप्लोर करी टोटाल मंदिर बुली बुली चारिआडे देखिए एपटे। विमला मंदिर देखिए केते सुंदर प्लेसटा है माने एते सुंदर हो बोली जगहटा भाभी नथी। तो गाइस कही आपण मानक जगहटा माने बहुत सुंदर है। यहाँ है माँ लक्ष्मी मंदिर माँ लक्ष्मी मंदिर देखिए देखिए एठी अच्छा आमर महाप्रभु लवणगिरी रे महाप्रभु ए मंदिर रही ये पूरा सहर देखिए।
ବହୁତ ସୁନ୍ଦର ଜାଗା। 6 ତାରିଖ ସେ ଆରମ୍ଭ ହେଲା ପ୍ରତିଷ୍ଠା ଏଇଠି ହେଇଛି। ଆହୁରି ମନ୍ଦିର ମାନେ ହଉଛି ଏପଟେ ନା କଣ? ହଁ, ଆଉ ଗୋଟେ ନୃସିଂହ ମନ୍ଦିର ହଉଛି, ବଗଳାମୁଖୀ ହଉଛି, ଆଉ ଗଣେଶ ମନ୍ଦିର। ଏଇ ଲୋକେସନ ଟା କୋଉ ଜାଗାରେ ଯାଉଛି ନା? ଏଟା ଲବଣଗିରି ଜାମୁଗୁଳି ଲୋକେସନ ଯାଉଛି 5 ଗାଁ। ଜାମୁଗୁଳି 5 ଗାଁ ନା? ମାନେ ଆଜି ଲୋକ ଆଜି କମ ଅଛନ୍ତି ବୋଧେ, ଲୋକ ସବୁବେଳେ ଭିଡ। ଲୋକ ସବୁବେଳେ 1200, 1500, 1800, 2000, 5000, 8000, 10000। ରବିବାରେ 25,000, 20,000। ବହୁତ ଲୋକ ବି ଜାଣିନାହାନ୍ତି ବୋଧେ ଏଇ ଜାଗାକୁ ନା କଣ? ଆସ୍ତେ ଆସ୍ତେ ବର୍ଷେ ଭିତରେ ହେଇଛି ଆଉ। ବର୍ଷେ ହେଲା ନା। ଆଜ୍ଞା। ବର୍ଷେ ମନ ମାସ 16 ମାସ ହେଲା ଆଉ। ଲୋକଲୋଚନକୁ ଆସିନି ଏତେ ଆଉ, ଧୀରେ ଧୀରେ ଆସିବ ଆଉ। ଗୁଡେ ଲୋକ ହଉଛନ୍ତି, ଲକ୍ଷେ ଲୋକ ତ ହେଇଥିଲେ ରଥଯାତ୍ରା। ରଥଯାତ୍ରାରେ ଲକ୍ଷେ ଲୋକ। ଲକ୍ଷେ ପରେ ହେଇଥିଲେ ସୁନାବେଶ 81 ଦିନ ଲକ୍ଷେ ହେଇଥିଲେ। ରଥଯାତ୍ରା ଦିନ ହେଇଥିଲେ 60,000 ରଥ ଭିଡ଼ା ବେଳକୁ 60,000, 70,000 ଲୋକ ହେଇଥିଲେ। ଅଧରପଣାକୁ ରାତିରେ 20,000 ପାଖାପାଖି ଲୋକ ହେଇଥିଲେ। ଏଠି ମାନେ କଣ ଏଠି ସରକାର ଇଏ କରୁଛନ୍ତି ନା ଏଠି ଗାଁ ଲୋକମାନେ ମିଶିକି ସବୁ ମନ୍ଦିର? ଗାଁ ଲୋକ ଟ୍ରଷ୍ଟ ଅଛି, ତିରୁପତି ପାଣିଗ୍ରାହୀ ଆଦିରେ ମୁଖ୍ୟ ଅଛନ୍ତି, ସୁର ରାଉତରାୟ ମୁଖ୍ୟ, ତାଙ୍କର ବହୁତ ଅବଦାନ ଏହା ପ୍ରତି ଅଛି। ଆଚ୍ଛା। ଆଉ 5 ଗାଁ ବରଗୁଦା ବହୁତ ଗାଁ ଅଛି ନା ଜାମୁଗୁଳି। ଆଜ୍ଞା। ବହୁତ ଗାଁ ଅଛି, ଗାଁର ସହଯୋଗ ନେଇକି ଆଉ ଅନ୍ୟ ବିଲ୍ଡର ମାନେ ଅଛନ୍ତି, ମନ୍ଦିର ଗୋଟେ ଗୋଟେ ତିଆରି କରୁଛନ୍ତି। ସମସ୍ତଙ୍କ ସହଯୋଗ, ସମସ୍ତଙ୍କର ଯୋଗଦାନ ଅଛି ଆଉ। ନାହିଁ ସମସ୍ତେ ନ ଚାହିଁଲେ କଣ କାର୍ଯ୍ୟ ହେଇଯିବ। ଆଜ୍ଞା। ହଉ, ଆସ୍ତେ ଆସ୍ତେ ହଉଛି ହଉଛି। ଏବେ ବର୍ତ୍ତମାନ ଆମେ ପାହାଡ଼ ଚଢୁଛୁ, ମାନେ ଟ୍ରାକିଂ କରୁଛୁ ଏଇନା, ଦେଖିପାରୁଥିବେ ପୁରା ପାହାଡ଼ ଖାଲି ଚାରିଆଡ଼େ ପାହାଡ଼। ସେପଟର ଦୃଶ୍ୟଟା କିଛି ଏମିତି ଅଛି, ଆଉ ପବନ ମସ୍ତ ହେଉଛି ପବନ। ମନ୍ଦିରଟା ଆମର ସେପଟରେ ଦେଖୁଛି ଭାଇ, ବୋବାଲ ଜାଗା ହେଇଛି। ଉପର ଦୃଶ୍ୟ କିଛି ଏମିତି ଅଛି, ଦେଖିପାରୁଥିବେ ପବନ ଏଠି ନାଙ୍ଗା ପବନ ଦଉଛି। ଅଲଗା ପ୍ରକାର ପବନ ହଉଛି। ଭାଇ ବର୍ଷା ନାଦିଲାଣି, ବର୍ଷା ଦେଖିପାରୁଥିବେ। ରାମ ମନ୍ଦିର ଯାଇଥିଲୁ, ସେବେ ବି ବର୍ଷା କାଚିଥିଲା, କିନ୍ତୁ ଏବେ ବି ବର୍ଷା ହଉଛି। କି ବର୍ଷାରେ ଭାଇ, ପ୍ରବଳ ବର୍ଷା। ତ ଗାଇସ୍, ଆଜି ପାଇଁ ଏତିକି ଥିଲା ଲବଣଗିରିର ଜର୍ଣ୍ଣି। ତ ଆପଣମାନଙ୍କୁ ଯଦି ଆମ ବ୍ଲଗ୍ଟି ଭଲ ଲାଗିଛି ତ ଭିଡ଼ିଓକୁ ଲାଇକ୍ କରନ୍ତୁ, ଆଉ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ, ଆଉ ଏମିତି ଇଣ୍ଟରେଷ୍ଟିଂ ଭିଡ଼ିଓ ଦେଖିବା ପାଇଁ ସାଙ୍ଗରେ ରୁହନ୍ତୁ। ତ ଲଭ୍ ୟୁ, ଟାଟା।